ܪܘܚܐ ܩܕܝܫܐ، ܐܒ ܐܠܗܐ ܫܪܝܪܐ، ܐܡܝܢ. ܬܘ ܕܝܠ ܐܠܗܐ ܡܠܐ ܠܝ ܟܠܗ ܒܣܪܐ ܥܠ ܐܘ ܪܡܫܢܐ ܒܪܝܟܐ ܩܪܝܐ ܩܕܝܫܐ. ܕܐܝܡܐ ܟܡܢܐ ܐܘ ܪܡܫܐ ܒܣܝܡܐ ܝܐ، ܒܬ ܡܬܥܒܐ ܕܪܗܬܐ ܕܝܘܡܐ ܟܡܝܠܐ، ܐܝܕܐ ܒܡܕܪܫܬܐ، ܐܝܕܐ ܒܦܘܠܚܢܐ، ܘܕܟܡܬܡܝܢܐ ܪܐ ܒܘ ܒܝܬܐ ܕܐܠܗܐ، ܘܒܕܘܟܪܢܐ ܕܥܐܕܐ ܕܨܠܝܒܐ، ܒܬ ܝܩܢܐ ܒܣܡ ܐܝܢܐ ܠܝܬܐ. ܟܡܓܪܒܢܐ ܒܫܪܐ ܣܡܠܝ ܗܢܝ ܟܡܐ ܝܘܡܐ ܡܘܦܚ ܠܝ، ܐܕܝܐ ܡܪܢ ܪܘܚܐ ܕܐܦܝ ܠܝ ܪܘܚܙܢܐ ܟܬܒܐ ܓܠܒܐ ܗܘܝܬ ܠܝ، ܓܪܒܠܝ ܕܚܙܝܢܐ ܟܠ ܚܕ ܡܢ ܐܒܗ̈ܬܐ ܡܢ ܡܠܦܢ̈ܐ ܡܢ ܩܕܝܫ̈ܐ، ܡܢ ܟܬܒܠܗ ܥܠ ܐܘ ܨܠܝܒܐ ܩܕܝܫܐ، ܩܕܝܢܐ ܩܕ ܟܠ ܡܕܐ ܕܘܡܪ ܡܬܝܩܢܐ ܓܠܒܐ ܓܠܒܐ ܓܝܘܪܚ، ܒܣ ܟܡܓܪܒܢܐ ܒܫܟܠ ܟܪܝܐ، ܚܘܕܪܝܢܐ ܡܦܗܡܝܢܐ ܐܝ ܡܥܢܐ ܕܐܘ ܨܠܝܒܐ، ܐܝ ܕܪܒܐ ܬܠܝ ܐܘ ܨܠܝܒܐ ܕܡܥܠܩ ܥܠܗ ܡܪܢ ܝܫܘܥ ܡܫܝܚܐ، ܐܝ ܕܪܒܐ ܬܠܠܗ، ܚܙܠܗ، ܬܠܠܗ، ܚܙܠܗ ܢܩܐ ܐܚܪܝܬܐ، ܝܥܢܝ ܙܬ ܡܢ ܢܩܐ ܬܠܐ ܘܚܙܐ ܐܘ ܨܠܝܒܐ ܩܕܝܫܐ ܕܡܥܠܩ ܥܠܗ ܐܘ ܡܪܝܕܢ يشوع ܡܫܝܚܐ. ܚܙܘ ܡܝܩܡܐ ܟܠ ܡܕܐ ܟܘܒܥܢܐ ܕܡܢܠܟܘ، ܐܕܝܘܡܐ ܐܝܢܐ ܩܕ ܚܕܚܢܐ ܚܕ ܡܫܝܚܝܐ، ܐܝܢܐ ܩܕ ܢܫܐ ܕܘܡܪ ܦܠܢ ܚܕ ܐܙܐ ܠܘ ܚܒܝܣ. ܠܘ ܚܒܝܣ ܐܝ ܡܥܢܐ ܕܗ ܡܢ ܝܘ؟ ܒܝܬ ܚܒܘܫܐ ܝܥܢܝ. ܐܝ ܡܥܢܐ ܒܝܬ ܚܒܘܫܐ ܕܘ ܚܒܝܣ ܡܢ ܝܘ؟ ܢܫܐ ܣܡܠܗ ܡܕܐ ܚܒܠ ܕܘ ܩܢܘܢܐ ܕܝ ܕܘܠܐ ܠܐ ܬܝܘܟܐ. ܝܐ ܓܢܘܠܗ، ܝܐ ܡܚܝܠܗ، ܝܐ ܡܟܘܠܗ، ܝܐ ܦܐܝܬ ܥܠ ܐܘ ܩܢܘܢܐ ܣܡܠܗ ܫܟܠ ܚܛܝܬܐ ܡܕܐ حتى ܕܡܓܙܠܗ ܒܘ ܚܒܝܣ. ܡܝܩܡ ܣܬܢܐ، ܡܝܩܡ ܡܫܝܚܐ، ܐܝܢܐ ܩܕ ܚܙܝܢܐ ܐܘ ܢܝܫܐ، ܐܘ ܪܡܙܐ ܕܘ ܨܠܝܒܐ، ܕܐܝܡܐ ܐܡܝܢܐ ܥܓܒܐ ܡܢ ܕܡܥܠܩ ܥܠܗ. ܥܓܒܐ ܡܢ ܣܡܠܗ ܚܛܝܬܐ ܢܩܐ ܐܚܪܝܬܐ ܪܒܬܐ. ܐܝܢܐ ܩܕ ܚܙܝܢܐ ܐܘ ܨܠܝܒܐ، ܢܫܐ ܕܣܡܠܗ ܚܛܝܬܐ، ܓܢܘܠܗ، ܡܣܥܪܠܗ، ܛܠܡܠܗ، ܡܟܘܠܗ، ܣܡܠܗ ܚܛܝܬܐ ܪܒܬܐ، ܡܨܠܘܐ ܥܠ ܐܘ ܩܝܣܐ ܕܘ ܨܠܝܒܐ. ܒܣ ܐܝܢܐ ܩܕ ܡܥܠܩ ܐܥܠܗ ܡܪܢ يشوع ܡܫܝܚܐ، ܒܘܬ ܕܡܥܠܩ ܐܥܠܗ ܡܩܕܫ. ܐܕܝܘܡܐ ܐܝܢܐ ܩܕ ܚܙܝܢܐ ܐܘ ܣܝܡܒܘܠ ܕܘ ܨܠܝܒܐ، ܐܕܝܘܡܐ ܟܠܢ ܫܡܥܢܝ ܒܫܟܠ ܕܨܠܝܒܐ، ܟܬܠܢ ܨܠܝܒܐ ܓܠܒܐ ܒܩܕܠܝܢܐ، ܐܝܟܐ ܕܙܢܐ ܟܬܠܢ ܨܠܝܒܐ. ܐܝܢܐ ܩܕ ܚܙܝܢܐ ܐܘ ܨܠܝܒܢܐ، ܝܥܢܝ ܡܫܝܚܐ ܝܘ. ܒܘܪܟܬܐ ܝܘ ܠܐ ܚܝܝܢܐ. ܡܚܬܝܢܐ ܠܗ ܥܠ ܡܥܝ ܬܘܬܐ. ܐܝܢܐ ܩܕ ܟܢܦܩܝܢܐ ܡܘ ܒܝܬܐ ܟܣܝܡܝܢܐ ܨܠܝܒܐ ܥܠ ܦܬܝܢܐ. ܕܥܪܝܢܐ ܡܘ ܒܝܬܐ ܟܣܝܡܝܢܐ ܨܠܝܒܐ. ܐܝܢܐ ܩܕ ܥܒܪܝܢܐ ܒܝ ܪܕܝܬܐ ܟܣܝܡܝܢܐ ܨܠܝܒܐ. ܟܡܗܠܟܝܢܐ ܟܣܝܡܝܢܐ ܨܠܝܒܐ. ܟܘܝܠܢ ܥܣܩܘܬܐ ܒܚܝܐ ܟܣܝܡܝܢܐ ܨܠܝܒܐ. ܟܘܝܠܢ ܒܘܚܪܢܐ ܕܝ ܩܪܝܐ امتحان ܟܣܝܡܝܢܐ ܨܠܝܒܐ. ܡܝܩܡ ܡܘ ܡܘܟܠܐ ܟܣܝܡܝܢܐ ܨܠܝܒܐ. ܡܝܩܡ ܡܢ ܕܘܝܠܢ ܦܨܝܚܘܬܐ، ܥܣܩܘܬܐ، ܒܣܝܡܘܬܐ ܒܚܝܐ، ܕܐܝܡܐ ܐܘ ܨܠܝܒܐ ܒܚܝܝܬܢ ܕܟܠ ܝܘܡܐ ܝܘ. ܠܘܟ ܡܬܝܩܢܐ ܡܝܩܡ ܕܡܚܝܢܐ ܟܣܝܡܝܢܐ ܨܠܝܒܐ. ܟܡܚܣܝܢܐ ܟܣܝܡܝܢܐ ܨܠܝܒܐ. ܟܠ ܚܕ ܒܫܟܠ ܕܡܕܐ ܟܡܫܟܪܝܢܐ ܐܠܗܐ ܥܠ ܐܘ ܝܘܡܐ. ܡܘܚܐ ܚܙܝܢܐ ܓܠܒܐ ܢܩܬ ܒܕܪܐ ܩܡܝܐ، ܐܘ ܕܪܐ ܩܡܝܐ ܒܬܪ ܡܫܝܚܐ، ܩܡܝܐ ܕܬܪܝ ܕܬܠܬܐ، ܐܘ ܚܕ ܕܘܐ ܠܗ ܨܠܝܒܐ، ܕܐܝܡܐ ܐܗ ܕܘܝܐ، ܐܗ ܚܠܦܐ، ܗܢܝ ܕܟܬܘܠܗ ܐܠܗܐ ܐܚܪܢܐ، ܕܐܝܡܐ ܛܘܪܝ ܗܘܐ ܐܝ ܕܘܟܕܝܐ. ܐܗ ܡܫܝܚܝܐ ܗܢܝ ܬܐ ܗܘܐ ܚܪܒܬ، ܩܪܒܐ، ܟܕܘܕܐ ܒܘ ܡܕܢܚܐ، ܠܐ ܡܓܪܢ ܗܘܐ ܕܡܚܬܝ ܗܘܐ ܐܘ ܨܠܝܒܐ ܥܠ ܩܕܠܝܐ ܐܘ ܒܥܝ ܬܘܬܐ. ܡܝܩܡ ܐܘ ܣܝܡܒܘܠ ܕܝ ܡܫܝܚܝܘܬܐ، ܬܒܝ ܒܬܪ ܡܫܝܚܐ ܐܘ ܨܠܝܒܐ ܝܘ. ܒܣ ܒܬܪ ܡܟܬܘܐ ܙܘܚܬܐ ܒܕܪܐ ܩܡܝܐ، ܟܝܬܘ ܚܙܝܢܐ ܢܢܬܐ ܢܩܬ. ܒܕܪܐ ܕܬܠܬܐ ܩܡܝܐ، ܐܝ ܢܢܬܐ ܡܣܬܥܡܠܝܢܐ ܗܘܐ. ܝܥܢܝ ܒܘ ܝܘܢܐ ܝܘ، ܘܫܡܐ ܕܝ ܢܢܬܐ ܟܘܒܐ ܐܝ ܡܥܢܐ ܕܡܫܝܚܐ. ܟܕ ܐܝ ܕܪܒܐ ܐܘ ܨܠܝܒܐ ܡܫܝܚܐ ܝܘ، ܐܝ ܢܢܬܐ ܣܐ ܡܫܝܚܐ ܝܘܢܝܐ، ܕܐܝܡܐ ܡܫܝܚܐ ܗܘܐ. ܡܘܚܐ ܡܣܬܥܡܠܝܢܐ ܗܘܐ. ܒܣ ܒܬܪ ܡܩܘܣܛܢܛܝܢܘܣ ܐܘ ܡܠܟܐ، ܒܘ ܕܪܐ ܕܬܠܬܐ ܕܐܪܒܥܐ، ܦܐܫ ܥܒܪ. ܢܩܬ ܓܠܒܐ ܙܝܥܝܢܐ ܗܘܐ، ܒܣ ܗܘ ܙܝܥܝܢܐ ܗܘܐ. ܐܘ ܡܠܟܐ ܐܥܡܝܢܐ، ܐܝ ܪܝܫܢܘܬܐ ܐܥܡܝܢܐ. ܟܠ ܡܕܐ ܦܪܣ ܗܘܐ، ܐܝ ܡܫܝܚܝܘܬܐ ܦܪܣ ܗܘܐ، ܗܘ ܙܝܥܝܢܐ ܗܘܐ، ܕܡܥܠܩܝܢܐ ܐܘ ܨܠܝܒܐ ܠܘ ܒܥܝ ܬܘܬܝܕܢ، ܠܘ ܒܩܕܠܝܢܐ ܘܠܘ ܒܦܬܝܕܢ، ܠܘ ܙܝܥܝܢܐ ܗܘܐ. ܐܕܝܘܡܐ ܐܝ ܕܘܟܬܐ ܕܟܝܬܐ ܡܫܝܚܝܘܬܐ ܒܐܠܡܢܝܐ ܒܩܪܝܐ ܗܘܬܐ، ܕܐܝܡܐ ܟܚܙܝܢܐ ܨܠܝܒܐ. ܒܟܣܬܟܢܐ ܒܐ ܒܬܝ ܟܪ̈ܝܗܐ ܡܩܡ ܟܬܒܐ ܨܠܝܒܐ، ܒܐ ܡܬܐ ܫܘܬܐ ܟܘܒܢ راحة ܠܘ إنسان ܕܟܬܝܐ ܡܫܝܚܝܐ. ܓܠܒܐ ܢܩܬ ܐܘܒܥܝܢܐ ܗܘܐ، ܟܘܪܟܝܢܐ ܗܘܐ ܥܠ ܐܘ ܩܝܣܐ ܕܘ ܨܠܝܒܐ. ܐܕܝܘܡ ܡܥܠܩ ܡܫܝܚܐ ܥܠ ܐܘ ܩܝܣܐ ܕܘ ܨܠܝܒܐ. ܐܕܝܘܡ ܢܫܐ ܕܡܫܝܠ ܟܐ ܕܐܡܪ: ܐܝܟܐ ܐܘ ܩܝܣܐ ܕܘ ܨܠܝܒܐ؟ ܐܝܟܐ ܐܙܠ، ܐܝܟܐ ܐܬܝ؟ ܡܢ ܣܡܠܗ، ܡܢ ܛܪܐ ܠܗ ܐܘ ܩܝܣܢܐ ܕܘ ܨܠܝܒܐ؟ ܡܢ ܟܘܒܥܝܢܐ ܐܥܠܗ؟ ܚܪܘ ܐܝܢܐ ܩܐ ܩܡܝܬܐ، ܗܫܐ ܟܬܘܥܪ ܠܘ ܙܒܢܐ ܕܐ ܫܠܝܚ̈ܐ. ܐܝܢܐ ܩܐ ܩܡܝܬܐ ܟܬܘܐ ܚܕܐ، ܛܒܥܝ ܫܡܐ ܢܘܟܪܝܐ ܝܐ، ܐܫܡܐ ܦܪܘܬܐ ܢܝܩܝ. ܗܬܐ ܕܫܢܬܬܐ ܐܕܝ ܐܘ ܣܒܪܢܐ ܟܬܘܠܗ. ܟܐܡܪ ܟܬܘܐ ܐܫܡܐ ܚܕܐ ܦܪܘܬܐ ܢܝܩܝ، ܟܬܘܐ ܐܝ ܐܬܐ ܕܚܫܡܗ ܩܝܣܪ، ܟܬܘܐ ܐܫܡܗ ܩܠܘܕܝܘܣ، ܘܟܬܘܐ ܡܠܟܐ ܒܘ ܙܒܢܐ ܗܘܐ ܐܫܡܗ ܛܝܒܪܝܘܣ، ܣܡܘܐ ܠܗ حرب ܘܩܡܪ. ܗܬܐ ܐܝ ܐܬܐ ܦܪܘܬܐ ܢܝܩܝ ܐܙܠܐ ܗܘܐ ܒܪܘܡܐ ܗܘܐ. ܡܢ ܚܙܐ ܠܗ؟ ܚܕ ܓܒܪܐ ܕܐܠܗܐ. ܡܢ ܗܘܐ ܐܘ ܓܒܪܢܐ ܕܐܠܗܐ؟ ܦܛܪܘܣ ܐܘ ܪܫܐ ܕܐ ܫܠܝܚ̈ܐ. ܣܡܘܐ ܬܐ ܕܡܪܬܐ، ܡܢܚ ܗܘܐ ܟܝܒ̈ܐ، ܡܩܡ ܗܘܐ ܡܝ̈ܬܐ، ܦܬܚ ܗܘܐ ܥܝܢܬ̈ܐ ܕܐ ܣܡܝ̈ܐ. ܐܘ ܡܕܢܐ ܛܪܐ ܠܗ ܕܡܗܝܡܢܐ ܕܡܡܥܢܬܐ ܡܫܝܚܐ ܚܝܐ ܝܐ. ܒܫܡܐ ܕܡܢ ܟܣܝܡܝ ܗܢܝ ܥܓܘܒܬܢܝ ܟܠܗ؟ ܘܒܘ ܙܒܢܐ ܗܘܐ ܐ ܪ̈ܫܢܐ ܟܠܗ ܠܬܘܐ ܡܫܝܚܝ̈ܐ. ܗܬܐ ܐܝܢܐ ܩܕ ܡܗܝܡܢ ܠܗ، ܗܝܐ ܘܒܝܬܝܕܐ ܟܠܗ ܗܘܐ ܡܫܝܚܝ̈ܐ. ܘܐܕܝܘܡ ܐܘ إنسان ܐܝܢܐ ܩܕ ܟܘܐ ܡܫܝܚܝܐ، ܟܘܐ ܙܝܠ ܕܟܬܒܐ ܩܕܝܫܐ ܠܬܝܘܟܐ. ܗܬܐ ܐܝܟܐ ܐܒܝܥܐ ܙܝܪܐ؟ ܐܒܝܥܐ ܕܙܝܐ ܠܐܘܪܫܠܡ. ܐܝ ܕܘܟܬܐ، ܒܝ ܓܘܓܠܬܐ، ܒܝ ܩܪܩܦܬܐ، ܐܝ ܕܘܟܬܐ ܕܨܠܝܒ ܡܪܢ ܝܫܘܥ ܡܫܝܚܐ. ܐܙܐ ܗܝܐ ܟܬܘܐ ܠܗ ܬܪܝ ܐܒܢ̈ܐ، ܟܬܘܐ ܠܗ ܒܪܬܐ ܒܬܘܠܬܐ. ܐܙܢܝܐ ܟܕ ܪܫܢܝܬܐ، ܟܕ ܡܠܟܬܐ ܡܝܩܪܝ ܗܘܐ ܠܗ ܕܐܝܡܐ. ܠܐܝܟܐ ܕܙܐ ܗܘܐ ܢܦܩܝ ܗܘܐ ܩܡܘܬܐ، ܗܘܠ ܕܡܛܝܐ ܠܐܘܪܫܠܡ. ܒܐܘܪܫܠܡ، ܒܘ ܙܒܢܐ ܗܘܐ، ܡܢ ܗܘܐ ܚܣܝܐ ܩܡܝܐ ܕܐܘܪܫܠܡ؟ ܐܕܝܘܡ ܡܬܟܠܝ ܒܝ ܟܪܘܙܘܬܐ. ܝܥܩܘܒ ܐܘ ܚܣܝܐ ܩܡܝܐ ܕܗܘܝ ܒܐܘܪܫܠܡ. ܟܕ ܐܝܕܐ ܕܗܘܐ ܦܛܪܘܣ ܒܪܘܡܐ ܗܘܐ، ܚܙܐ ܠܗ ܥܓܘܒܬܐ ܬܝܕܐ، ܐܬܝܐ ܠܐܘܪܫܠܡ، ܚܙܐ ܠܗ ܝܥܩܘܒ. ܐܘܡܐ ܝܥܩܘܒ ܐܬܝܢܐ ܡܢ ܪܘܡܐ، ܟܒܪܐ ܚܙܝܢܐ ܬܠܬܐ ܡܕܢ̈ܐ. ܐܘ ܩܒܪܐ ܕܡܫܝܚܐ، ܐܝ ܕܘܟܬܐ ܕܨܠܝܒ ܡܫܝܚܐ، ܐܝ ܓܘܓܠܬܐ، ܘܟܒܪܐ ܚܙܝܢܐ ܐܘ ܩܝܣܐ ܕܨܠܝܒ ܕܡܫܝܚܐ. ܡܢ ܡܕܥܪ ܠܗ ܐܦܣܩܘܦܐ ܝܥܩܘܒ ܐܥܠܗ؟ ܐܡܪ ܐ ܬܠܬ ܡܕܢܢܝ ܕܟܡܫܝܠܬ ܐܥܠܝܗ، ܠܬܢܐ ܒܝܕܘܬܝ ܝܢܐ. ܒܝܕܘܬܐ ܕܐ ܗܕܝܐ. ܘܐ ܗܕܝܐ ܒܘ ܙܒܢܐ ܗܘܐ ܩܫܝܐ ܗܘܐ ܡܩܒܠ ܕܐ ܡܫܝܚܝ̈ܐ، ܘܐ ܡܫܝܚܝ̈ܐ ܓܠܒܐ ضعفي ܗܘܐ. ܓܠܒܐ ܐܘ ܚܝܠܬܢܐ ܪܦܝ ܗܘܐ ܓܠܒܐ. ܘܗܬܐ ܒܘ ܚܝܠܐ ܕܝ ܡܠܟܘܬܐ ܡܢܛܐ ܠܗ ܐܥܡܐ، ܝܥܢܝ ܡܢܛܐ ܠܗ ܐܥܡܐ ܡܢ ܪܫܢܐ ܡܢ ܢܛܘܪܐ ܕܐ ܡܠܟܐ، ܐܡܪܗ ܐܡܝ ܟܒܥܝܢܐ ܐ ܬܠܬܐ ܡܕܢܢܝ ܕܒܝܬܘܢ ܠܐ ܡܫܝܚܝ̈ܐ، ܠܝܥܩܘܒ ܘܠܐܢܝ ܐܘܫܡܐ ܟܬܢܐ ܥܡܝܗ. ܡܢ ܐ ܬܠܬܐ ܡܕܢܢܝ؟ ܐܝ ܓܘܓܠܬܐ، ܝܥܢܝ ܕܘܟܬܐ ܕܨܠܝܒ ܐܥܠܗ ܡܫܝܚܐ، ܐܘ ܩܒܪܐ، ܠܙܡ ܒܝܬܘܢ ܠܐ ܡܫܝܚܝ̈ܐ، ܐܘ ܩܝܣܐ ܕܨܠܝܒܐ. ܫܝܠܗ ܡܝ ܐܝܟܐ ܝܢܐ ܐ ܡܕܢܢܝ، ܡܚܘܠ ܠܗ ܓܘܓܠܬܐ ܐܝܟܐ ܝܐ ܡܕܠܝ ܒܘܪܟܬܝܕܐ، ܐܙܠ ܠܘ ܩܒܪܐ، ܐܝܢܐ ܩܕ ܥܒܝܪܐ ܠܘ ܩܒܪܐ ܚܙܐ ܠܗ ܬܠܬܐ ܨܠܝܒ̈ܐ ܬܡܐ. ܝܥܢܝ ܐܝܢܐ ܩܕ ܨܠܝܒ ܡܫܝܚܐ ܡܐ ܟܬܘܐ ܐܥܡܗ؟ ܟܬܘܐ ܚܪܡܝ ܕܘ ܝܡܝܢܐ ܘܚܪܡܝ ܕܘ ܣܡܠܐ ܠܬܝܘܟܐ. ܬܠܬܐ ܨܠܝܒ̈ܐ. ܗܬܐ ܐܫܡܐ ܓܒܝܢܐ. ܟܘܒܥܐ ܕܝܕܥ ܐܘ ܨܠܝܒܐ ܕܡܫܝܚܐ، ܐܘ ܩܝܣܐ ܕܡܫܝܚܐ ܐܝܟܐ ܝܐ. ܠܐ ܝܕܝܥܐ ܐܝܟܐ ܝܐ. ܥܠ غفلة، ܐܝ ܒܪܬܝܕܐ ܕܟܬܘܐ ܒܬܘܠܬܐ، ܢܦܝܠܐ، ܡܝܬܐ. ܩܚܝܪܐ، ܒܟܝܐ. ܐܝܡܐ ܕܙܝܐ ܐܝ ܒܪܬܝܕܐ ܩܚܝܪܐ. ܝܬܝ ܗܘܐ ܡܨܠܐ ܠܗ ܐܡܐ يا رب، ܐܡܐ ܐܕܝܐ ܐܚܢ ܦܝܩܕܡܝ، ܩܕܡܝ ܡܕ ܐܙܐ ܩܠܝܒܐ ܗܘܝܐ ܡܫܝܚܝܬܐ، ܐܢܐ ܐܠܗܐ ܕܐ ܚܢܦܐ ܩܛܠ ܠܗ ܐܝ ܒܪܬܝܕܐ. ܘܐ ܒܪܝܕܐ ܐܡܪ ܝܕܐ، ܐܡܪ ܡܡܐ، ܐܡܪ ܠܐ ܡܩܚܪܬ. ܐܡܪ ܐܠܗܐ ܟܬܠܗ ܡܕܐ ܒܘ ܡܕܢܐ. ܟܘܒܥܐ ܕܡܚܘܐ ܠܢ ܡܕܐ. ܐܡܪ ܡܢܛܘ ܐ ܬܠܬܐ ܨܠܝܒ̈ܐ. ܡܚܬܝܢܐ ܠܗ ܐܥܠܗ، ܚܙܝܢܐ ܒܠܟܐ ܗܘܝܐ ܬܕܡܪܬܐ، ܥܓܘܒܐ ܪܒܬܐ. ܡܚܬܐ ܩܡܝܐ ܠܐ ܩܝܡܐ. ܡܚܬܐ ܕܬܪܝ ܠܐ ܩܝܡܐ. ܡܚܬܐ ܕܬܠܬܐ ܩܝܡܐ، ܥܓܘܒܐ ܡܥܠܘܐ. ܕܡܢ ܗܘ ܨܠܝܒܐ ܕܬܠܬܐ؟ ܕܡܫܝܚܐ. ܐܕܝܥܐ ܐܘ ܨܠܝܒܢܐ ܕܡܫܝܚܐ ܝܐ. ܗܘܝ ܦܨܝܚܘܬܐ ܓܠܒܐ ܪܒܬܐ ܓܒ ܐܘ ܥܡܐ ܕܚܙܐ ܠܗ ܒܥܝܢܬܝܗ ܘܡܗܝܡܢ ܠܗ. ܐܡܪܗ ܡܝ ܪܒܐ ܝܐ ܐܘ ܡܫܝܚܐ ܐܘ ܐܠܗܐ ܕܐܢ ܢܘܨܪ̈ܝܐ، ܝܐ ܡܫܝܚܝ̈ܐ، ܡܘ ܙܒܢܐ ܐܡܝܘܢ ܢܘܨܪ̈ܝܐ. ܡܝ ܪܒܐ ܝܐ ܐܘ ܐܠܗܐ ܕܐܢ ܡܫܝܚܝ̈ܐ، ܓܠܒܐ ܩܠܝܒܝ ܬܪܠܗ ܡܕܝܢܬ̈ܐ ܕܝܗܘܕܝ̈ܐ، ܕܥܒܪ̈ܝܐ، ܗܘܢ ܗܘܐ ܡܫܝܚܝ̈ܐ. ܐܝܢܐ ܩܕ ܗܘܢ ܡܫܝܚܝ̈ܐ، ܦܪܘܬܘܢܝܩܝ ܐܡܪܠܗ ܐܡܐ ܐܘ ܩܝܣܪܐ ܕܐܘ ܨܠܝܒܐ ܠܐܙܡ ܝܬܗܘܐ ܠܝܥܩܘܒ ܐܘ ܐܦܣܩܘܦܐ ܕܐܘܪܫܠܡ. ܕܡܥܡܪܐ ܠܗ ܥܕܬܐ، ܡܥܡܪܐ ܠܗ ܒܝܬܐ، ܕܗܘܐ ܠܝ ܒܘܪܟܬܐ ܕܐܢ ܡܗܝܡܢ̈ܐ. ܡܥܡܪܠܗ ܠܗ ܒܝܬܐ، ܗܘܠܗ ܐܘ ܫܘܠܛܢܢܐ، ܗܘܠܗ ܕܗܘܢ ܐܘ ܩܒܪܐ. ܐܝ ܕܘܟܬܐ ܕܨܠܝܒܐ ܡܫܝܚܐ، ܐܘ ܩܝܣܐ ܕܐܘ ܨܠܝܒܐ، ܕܗܘܢ ܒܝܬܐ ܕܐܘ ܐܦܣܩܘܦܐ ܝܥܩܘܒ، ܟܬܘܐ ܐܘ ܐܦܣܩܘܦܐ ܕܐܘܪܫܠܡ. ܗܬܐ ܐܝ ܬܫܥܝܬܐ ܩܡܝܬܐ ܕܟܫܡܥܝܢܐ ܠܗ ܥܠ ܐܘ ܩܝܣܐ ܕܐܘ ܨܠܝܒܐ، ܕܗܘܝܐ ܒܘ ܙܒܢܐ ܕܫܠܝܚ̈ܐ، ܒܘ ܙܒܢܐ ܕܦܛܪܘܣ، ܒܘ ܙܒܢܐ ܕܝܥܩܘܒ، ܘܕܐܝܡܐ ܟܬܒܝ ܗܘܘ ܠܚܕܕܐ، ܐܡܝ ܗܘ ܩܡ ܥܕܢܐ ܪܒܐ ܗܘܢ. ܐܝ ܬܫܥܝܬܐ ܕܬܪܝ، ܟܘܒܢܐ ܡܚܟܝܢܐ ܠܗ، ܗܬܐ ܐܝ ܬܫܥܝܬܐ ܩܡܝܬܐ ܗܫ ܥܠ ܨܠܝܒܐ ܝܐ. ܐܙܐ ܙܒܢܐ، ܕܥܪ ܙܒܢܐ، ܡܐܝܬܝ ܝܐ ܫܚܨܬ، ܡܐܝܬܝ ܝܐ ܚܣܝܐ، ܐܬܢ ܫܚܨܬ ܚܕܬܐ. ܟܬܘܐ ܡܠܟܐ ܚܛܝܐ ܓܠܒܐ، ܐܫܡܗ ܬܪܝܢܘܣ. ܗܢܐ ܓܠܒܐ ܒܘ ܕܝܢܝܗ ܕܝܗܘܕܝ̈ܐ ܗܘܐ. ܥܩܘܐ ܝܠܗ ܓܠܒܐ ܡܐ ܡܫܝܚܝ̈ܐ. ܐܘ ܚܕ ܕܡܪܘܐ ܥܠ ܪܘܚܐ ܡܫܝܚܝܐ، ܘܡܗܢܐ ܟܠܙܡ ܩܛܠܝܬܘ ܠܗ، ܡܥܬܝܬܘ ܠܗ. ܐܗܐ ܝܗܘܕܝ̈ܐ ܦܨܝܚܝ ܓܠܒܐ ܒܘ ܙܠܡܢܐ، ܐܡܝ ܗܢܐ ܡܥܠܘܗܐ ܐܬܝ. ܛܒܥܝ ܕܐܝܡܐ ܐܘ ܪܝܫܢܐ ܟܬܠܗ ܕܘܪܐ ܪܒܐ. ܐܘ ܪܝܫܢܐ ܕܗܘܐ ܡܗܝܡܢܐ، ܘܥܡܐ ܓܠܒܐ ܢܩܬ ܟܘܢ ܡܗܝܡܢ̈ܐ. ܐܘ ܪܝܫܢܐ ܕܗܘܐ ܩܫܝܐ ܚܛܝܐ، ܘܡܝܕܢܐ ܟܘܬܐ ܠܐ ܡܗܝܡܢ̈ܐ ܣܢܐ. ܡܘܩܐ ܚܙܘܐ ܒܘ ܬܐܪܝܟ ܚܙܝܢܐ، ܐܝܢܐ ܩܕ ܟܘܬܢ ܡܗܝܡܢ̈ܐ ܘܥܡܐ ܩܘܐ. ܟܘܬܢ ܚܛܝܐ، ܐܝ ܡܫܝܚܝܘܬܐ ܟܠܗ ܟܐ ܕܥܦܐ. ܟܕܡܠܢ ܐܗܐ ܝܗܘܕܝ̈ܐ ܦܨܝܚܝ ܓܠܒܐ ܒܢܐ. ܣܡܠܗ ܥܝܩܘܬܐ ܥܠ ܡܫܝܚܝ̈ܐ، ܣܡܠܗ ܪܕܘܦܝܐ، ܣܡܠܗ ܚܪܒܬ ܥܡ ܡܫܝܚܝ̈ܐ ܟܠܗ. ܡܐܝܬ ܝܥܩܘܒ ܐܘ ܐܦܣܩܘܦܐ، ܩܐܡ ܚܫܡܗ ܫܡܥܘܢ ܐܘ ܐܦܣܩܘܦܐ ܕܬܪܝ، ܐܘ ܚܣܝܐ ܕܬܪܝ ܕܐܘܪܫܠܡ. ܗܢܐ ܕܟܐܡܪ ܒܐܘܢܓܠܝܘܢ ܩܡ ܫܡܥܘܢ ܒܪ ܩܠܝܘܦܐ. ܝܥܢܝ ܟܬܘܐ ܓܠܒܐ ܝܕܝܥܐ ܝܐ ܒܐܘܢܓܠܝܘܢ، ܕܟܡܬܟܪܝܢܐ ܠܗ. ܐܘ ܐܦܣܩܘܦܐ ܕܬܪܝ، ܗܢܐ ܕܗܘܝܐ ܒܐܘܪܫܠܡ. ܝܥܩܘܒ ܐܘ ܩܡܝܐ ܗܘܐ، ܛܒܥܝ ܐܝܢܐ ܩܕ ܟܘܬܐ ܒܬܪܗ، ܟܠ ܡܝܕܐ ܡܩܕܫܐ ܥܕܬܘܬܐ، ܨܠܝܒܐ، ܩܝܣܐ، ܟܠ ܡܝܕܐ ܒܡܢ ܟܬܘܐ، ܟܘܒܝܠܗ ܠܗܘ ܕܟܘܬܐ ܒܬܪܗ. ܩܪܐ ܠܗ ܠܫܡܥܘܢ، ܐܡܪܠܗ ܠܗ ܐܘܡܪ ܫܡܥܘܢ، ܐܘ ܡܝܕܐ ܕܟܬܠܘܟ ܡܬܠܗ ܡܢܗ. ܡܠܬܡ ܠܗ. ܚܙܐ ܠܗ ܡܫܝܚܝ̈ܐ ܙܝܕܝ. ܟܠܙܡ ܣܘܝ ܡܝܕܐ ܕܡܢܩܨ ܐܘ ܚܝܠܐ ܕܡܫܝܚܝ̈ܐ. ܡܢܕܝ ܐܘ ܩܝܣܐ ܕܐܘ ܨܠܝܒܐ، ܝܥܢܝ ܐܕܝܘܡܐ ܐܝܢܐ ܩܕ ܟܘܝ ܓܪ̈ܡܐ ܕܩܕܝܫ̈ܐ، ܙܘܢܪܐ ܕܝܢ ܕܥܬܐ ܐܠܗܐ، ܚܟܙܝܐ ܡܝ ܕܘܟܬܐ ܠܕܘܟܬܐ، ܚܕ ܡܘܝ ܒܘܪܟܬܐ ܡܝ ܕܘܟܬܐ ܝܐ. ܐܕܝܘܡܐ ܕܕܥܝܢܐ ܐܘ ܩܝܣܐ ܕܐܘ ܨܠܝܒܐ ܒܦܠܢ ܕܘܟܬܐ ܝܐ، ܟܠܝܢܐ ܟܙܢܐ ܕܡܝܕܝܢܐ ܒܘܪܟܬܐ. ܡܢܕܝ ܐܘ ܩܝܣܐ ܕܐܘ ܨܠܝܒܐ، ܚܦܪܗ ܠܬܚܬ ܡܝ ܐܪܥܐ ܓܠܒܐ ܥܡܘܩܐ، ܘܬܡܪܗ ܘܬܠܠܗ. ܬܠܠܗ، ܘܢܫܐ ܗܘ ܐܕܥ ܐܝܟܐ ܝܐ ܐܘ ܩܝܣܐ ܕܐܘ ܨܠܝܒܐ. ܐܝ ܬܫܥܝܬܐ ܩܡܝܬܐ ܒܝܘܡܬܐ ܕܝܥܩܘܒ ܐܘ ܐܦܣܩܘܦܐ، ܐܝ ܬܫܥܝܬܐ ܕܬܪܝ ܕܗܘܝܐ ܒܝܘܡܬܐ ܕܫܡܥܘܢ ܐܦܣܩܘܦܐ ܕܬܪܝ ܕܐܘܪܫܠܡ، ܕܡܕܗ ܐܘ ܩܝܣܐ ܕܐܘ ܨܠܝܒܐ ܡܘ ܥܡܐ ܡܫܝܚܝܐ ܘܬܡܪܗ ܘܬܠܠܗ. ܐܘܕܘ ܐܝ ܬܫܥܝܬܐ ܒܣܡܬܐ ܕܐܕܝܘܡܐ ܐܘ ܥܐܕܢܐ ܕܐܘ ܨܠܝܒܐ، ܡܠܟܬܐ ܣܘܪܝܝܬܐ ܡܫܝܚܝܬܐ ܗܠܢܝ، ܕܐܕܝܘܡܐ ܐܘܕܘ ܐܝ ܬܫܥܝܬܐ ܕܡܚܟܝܢܐ ܗܝ ܝܐ. تقريبا ܡܝ ܬܫܥܝܬܐ ܩܡܝܬܐ، ܗܘܠ ܐܬܐ تقريبا 200 ܫܢ̈ܐ. زايد ناقص، تقريبا 200 ܫܢ̈ܐ ܐܙܐ ܝܐ. ܩܘܣܛܢܛܝܢܘܣ ܐܘ ܡܠܟܐ، ܕܗܘ ܡܠܬܡܐ ܠܗ ܣܘܢܗܕܘܣ ܕܢܝܩܝܐ، 315، ܡܠܬܡܐ ܠܗ 318 ܚܣܝ̈ܐ. ܗܘ ܣܬܒܝ ܩܡܝܬܐ ܚܢܦܐ، ܠܬ ܗܘܐ ܠܗ ܗܫ ܡܐܠܗܐ، ܠܐ ܡܢ ܡܫܝܚܐ، ܠܐ ܡܢ ܨܠܝܒܐ، ܠܐ ܡܢ ܩܕܝܫ̈ܐ. ܐ7 ܫܢ̈ܐ ܩܡܝ̈ܐ ܗܘܟܐ ܗܘܐ. ܒܫܬܐ ܕ7 ܗܘܝ ܡܝܕܐ ܪܒܐ ܒܚܝܐ ܕܩܘܣܛܢܛܝܢܘܣ ܐܘ ܡܠܟܐ. ܠܐܬܝܡܝ ܥܣܟܪ ܓܪܒܐ، ܟܠܐ ܕܪ ܡܕܝ ܗܘܐ ܒܣܘܪܝܐ، ܒܘܥܪܩ ܐܘ ܡܕܪܚܐ ܡܨܥܝܐ، ܟܠܬܡܝ ܥܣܟܪ ܩܒܠ ܕܘ ܥܡܐ. ܕܝ ܡܫܝܢܘܬܐ ܕܘ ܥܡܐ، ܥܡܐ ܩܫܝܐ، ܥܣܟܪ ܩܫܝܐ. ܟܠܢ ܥܠ ܚܨܪܐ ܕܘ ܢܗܪܐ، ܒܥܝܘܐ ܕܥܒܪܝ ܪܘܡܐ ܐܘ حدود. ܩܘܣܛܢܛܝܢܘܣ ܐܘ ܡܠܟܐ، ܐܥܒܝܥܝ ܕܗܘܓܡܝ، ܩܛܠܝ ܐܘ ܥܡܐ ܕܡܚܪܡܝ ܟܠ ܡܕܐ. ܐܕܝܘܡ ܐܚܬܘ ܩܪܚܢܐ ܦܨܚܘܝܐ ܝܢܐ ܠܐ ܬܝܒܚܐ، ܒܣ ܐܝܢܐ ܩܕ ܐܕܥܝܢܐ ܟܝܬܘ ܢܫܐ ܟܘܒܪܐ ܕܥܒܪ ܡܢ ܠܘܓܠ، ܟܠܝܢܐ ܟܙܝܥܝܢܐ. ܟܝܡܢܐ ܥܓܒܐ ܒܩܛܠܝ ܠܢ، ܒܡܚܪܡܝ ܡܕܐ ܕܟܬܠܢ، ܠܐ ܬܝܒܚܐ. ܘܡܢܝ ܙܕ ܚܕ ܟܙܘܝܐ، ܡܢܝ ܙܕ ܚܕ ܟܡܚܪ، ܕܐܝܡܐ ܐܘ ܪܝܫܘܝܐ. ܠܐ ܬܝܒܚܐ. ܩܘܣܛܢܛܝܢܘܣ ܐܘ ܡܠܟܐ، ܗܘܝ ܒܠܠܝܐ. ܐܢܐ ܩܐ ܐܝܕܪ ܒܩܘܕܪ ܕܘܡܟ. ܗܘܝ ܒܠܠܝܐ ܡܦܬܟܪ ܗܘܐ، ܝܢ ܨܦܪܐ ܕܥܒܪܝ ܗܘܐ. ܗܘ ܒܠܠܝܐ ܕܡܝܟܐ ܐܬܐ ܠܗ ܟܕ ܓܠܝܘܢܐ. ܐܬܐ ܠܗ ܟܕ ܚܠܡܐ، ܘܚܙܐ ܠܗ ܒܗܪܐ ܪܒܐ، ܒܗܪܐ ܓܠܒܐ ܫܦܝܪܐ، ܚܙܐ ܠܗ symbol، ܚܙܐ ܠܗ ܢܝܫܐ، ܠܐ ܕܥ ܡܢܝܢܐ. ܨܠܝܒܐ ܚܙܐ ܠܗ، ܒܣ ܠܐ ܕܥ ܡܢܝܢܐ ܕܟܚܘܙܐ. ܡܠܐܟܐ ܟܡܬܠܗ ܒܐܝܕܘܬܗ ܘܟܘܒܐ ܒܗܪܐ ܠܝ ܐܪܥܐ ܟܠܗ، ܘܡܢܗܪ ܗܘܐ ܟܠ ܕܘܟܬܐ، ܘܟܬܒܐ ܟܬܒܬܐ ܟܬܝܒܐ ܥܠ ܐܘ ܨܠܝܒܢܐ، ܒܚܪܦܬ، ܕܘ ܠܫܢܐ ܕܟܟܘܐ ܟܐܡܪ ܠܗ. ܟܬܝܒܐ، ܟܐܡܪ ܒܗܘܢܐ ܢܝܫܐ ܙܟܐ ܐܢܬ. ܟܐܡܪ ܒܐܫܪܬܐ ܟܩܡܪܬ. ܒܘ symbol ܐܢܐ ܕܟܬܝܒܐ ܒܘ ܨܠܝܒܐ، ܩܘܡܝܐ، ܠܐ ܙܝܥܬ. ܡܘܕܐ ܩܡܘܬܟ، ܘܟܩܡܪܬ ܡܩܒܠ ܕܐ دشمن ܕܝܕܟ. ܐܕܥܝܬܘ ܐܝܢܐ ܩܕ ܟܢܦܩܝܢܐ ܡܘ ܒܝܬܐ ܩܝܣܐ ܡܢ ܨܠܝܒܐ، ܬܠܘܬܐ ܥܣܩܘܬܐ ܥܠܝܢܐ. ܐܕܥܝܬܘ ܐܝܢܐ ܩܕ ܟܘܐ ܨܥܒܘܬܐ ܒܚܝܕܐ ܩܝܣܐ ܡܢ ܨܠܝܒܐ. ܐܕܥܝܬܘ ܡܩܡ ܕܡܟܝܢܐ ܩܝܣܐ ܡܢ ܨܠܝܒܐ. ܐܕܥܝܬܘ ܐܝܢܐ ܩܕ ܟܬܝܪܢ ܚܠܡܐ ܠܐ ܒܣܝܡܐ ܒܠܠܝܐ ܩܝܣܐ ܡܢ ܨܠܝܒܐ. ܐܕܥܝܬܘ ܐܝܢܐ ܩܕ ܢܫܐ ܕܘܒܐ ܡܟܘܢܐ ܩܝܣܐ ܡܢ ܨܠܝܒܐ. ܒܘ ܚܝܠܐ ܕܘ ܨܠܝܒܐ، ܥܠ ܟܠ ܚܝܠܐ ܩܘܕܪܝܢܐ. ܒܬܫܥܝܬܐ ܕܐ ܩܕܝܫܐ، ܘܬܐ ܗܘܐ ܪܚܡܐ ܕܟܘܬܢܝ ܘܫܝܕܐ، ܣܐ ܩܕܝܫܐ ܣܝܡܝ ܗܘܐ ܨܠܝܒܐ، ܟܕ ܚܠܡܐ، ܟܕ ܒܠܘܢܐ ܡܐܙܐ ܗܘܐ. ܒܘ ܨܠܝܒܐ، ܩܘܕܪܝܢܐ ܥܠ ܟܠ ܡܕܐ. ܐܠܗܐ ܟܬܘܪܐ ܕܘܬܢ ܢܣܝܘܢܐ تجارب ܥܠܝܢܐ، ܒܣ ܒܘ ܚܝܠܐ ܕܘ ܨܠܝܒܐ، ܩܘܕܪܝܢܐ ܥܠ ܟܠ ܡܕܐ ܡܢܝ ܟܘܬܢ ܥܠܝܢܐ. ܐܝܢܐ ܩܕ ܗܘܝ ܨܦܪܐ ܡܫܘܫ ܩܘܣܛܢܛܝܢܘܣ. ܩܪܐ ܠܗ ܠܪܝܫܘܢܐ ܕܘ ܩܨܪܝܕܐ ܟܠܗ، ܡܠܬܡܝ ܠܗ، ܘܩܪܐ ܠܗ ܠܐ ܟܘܡܪܐ ܕܐܢ ܐܠܗ̈ܐ، ܕܘ ܟܬܒܐ ܐܠܗܐ ܕܝ ܫܡܫܐ، ܐܠܗܐ ܕܝ ܟܐܦܐ، ܐܠܗܐ ܕܝ ܫܡܝܐ، ܐܠܗܐ، ܟܠ ܡܕܐ ܟܬܒܐ ܠܗ ܐܠܗܐ. ܩܪܐ ܠܗ ܠܐ ܪܝܫܘܢܬܐ، ܠܐ ܟܘܡܪܬܐ. ܩܪܐ ܠܗ ܐܘܡܪ ܚܙܐ ܠܝ ܗܘ ܩܫܪܐ، ܐܘ شكل ܕܝܕܐ ܗܘ ܚܝܐ. ܥܓܒܐ ܕܝܢܐ ܐܠܗܐ ܝܐ، ܗܐ ܡܢܝܗ ܩܐܡ، ܐܘܡܪ ܗܬܐ ܠܐ ܬܝܘ ܕܐܠܗܐ ܕܝ ܐܪܥܐ. ܐܘ symbol ܐܢܐ، ܐܫܪܬܐ ܕܘ ܨܠܝܒܐ، ܐܘܡܪ ܕܐܠܗܐ ܕܟܬܝܐ ܕܝ ܫܡܝܐ. ܗܘ ܕܚܠܩ ܠܗ ܠܢ. ܗܘ ܕܟܡܚܠܨ ܠܢ. ܡܚܘܠܐ ܠܘܟ ܝܐ ܗܬܐ، ܗܘܐ ܠܘܟ ܗܝܡܢܘܬܐ، ܘܩܡܪܬ ܥܠ ܒܥܠ ܕܒܒܐ، ܥܠ دشمن ܕܝܕܘܟ ܟܠܗ. ܐܝܢܐ ܩܐ ܐܘ ܡܕܐ ܕܘܬܐ ܡܐܠܗܐ، ܕܡܗܝܡܢܝܢܐ ܠܗ، ܐܠܗܐ ܟܡܚܠܨ ܠܢ ܡܐ ܡܕܘܢܢܝ ܟܠܗ. ܐܝܢܐ ܩܕ ܫܪܚ ܠܗ ܐܘ ܡܕܐ ܐܢܐ، ܗܘ ܠܗ ܚܒܪܐ ܠܐ ܥܣܟܪܝܕܐ. ܐܘܡܪ ܡܘܕܘ ܐܫܪܬܐ ܕܘ ܨܠܝܒܐ، ܡܘܕܘ symbol ܐܢܐ، ܘܐܙܢܐ ܩܡܘܬܐ ܕܐ دشمن ܕܝܕܐ، ܕܐ ܒܥܠ ܕܒܒܐ. ܐܙܢܝܐ ܩܡܝܪܝ ܟܠܗ. ܩܡܝܪܝ ܟܠܗ، ܡܢܦܠܗ ܟܠܗ، ܡܕܪܠܗ ܟܠܗ، ܠܐ ܒܘ ܚܝܠܝܕܢ. ܐܚܢܐ ܡܢܐ، ܠܐ ܒܘ ܚܝܠܐ ܕܘ ܡܠܟܐ، ܡܢܝ ܗܘ ܡܠܟܐ؟ ܝܐ ܟܐܡܪ ܡܢܝܢܐ، ܐܠܦܝܐ ܐܬܢ ܕܗܓܡܝ ܥܠܗ، ܒܣ ܒܘ ܚܝܠܐ ܕܘ ܨܠܝܒܐ. ܡܢ ܥܣܩܘܬܐ ܕܘܬܐ ܥܠܝܢܐ، ܐܝܢܐ ܩܕ ܗܘܐ ܠܢ ܗܝܡܢܘܬܐ، ܒܘ ܚܝܠܐ ܕܘ ܨܠܝܒܐ، ܩܘܕܪܝܢܐ ܥܠ ܟܠ ܡܕܐ ܕܘܬܐ ܥܠܝܢܐ. ܐܝܢܐ ܩܕ ܚܙܐ ܠܗ ܗܘܚܐ، ܫܝܐ ܠܗ ܐܢܐ ܩܐ ܩܘܣܛܢܛܝܢܘܣ ܐܘ ܡܠܟܐ، ܡܢ ܝܘ ܐܫܪܬܐ، ܡܢ ܝܘ symbol ܐܢܐ، ܡܢ ܝܘ ܨܠܝܒܐ ܐܢܐ. ܐܝܢܐ ܩܕ ܡܚܟܐ ܠܗ ܐ ܟܗܢܐ ܘܐ ܚܣܝܐ، ܟܬܒܐ ܐܦܣܩܘܦܐ ܒܪܘܡܐ، ܐܫܡܗ ܐܘܣܒܝܘܣ ܗܘܐ. ܩܪܐ ܠܗ ܐܘܡܪ ܬܘܟ ܡܚܟܝ ܠܝ، ܡܢ ܝܘ ܝܠܗܘܬܐ، ܡܢ ܝܘ ܡܕܒܪܢܘܬܐ، ܡܢ ܝܘ ܕܐܬܐ ܠܒܫ ܠܗ ܦܓܪܐ، ܡܢ ܝܘ ܕܥܡܕ، ܡܢ ܝܘ ܕܡܒܫܪ ܠܗ، ܡܢ ܝܘ ܕܨܠܘܒܐ، ܡܢ ܝܘ ܕܒܙ ܠܗ ܐܘ ܕܡܝܕܐ، ܐܝܢܐ ܩܕ ܫܪܚ ܠܗ ܠܗ، ܗܘܝ ܡܫܝܚܝܐ. ܐܝܐ ܡܝܕܐ ܗܠܢܝ ܡܠܟܬܐ، ܐܝܐ ܡܢ ܩܘܣܛܢܛܝܢܘܣ ܐܘ ܡܠܟܐ، ܗܠܢܝ ܡܠܟܬܐ ܝܐ. ܐܘ ܒܝܬܐ ܟܠܗ، ܐܘ ܩܨܪܐ ܟܠܗ ܗܘܐ ܡܫܝܚܝܐ. ܩܘܣܛܢܛܝܢܘܣ ܐܘ ܡܠܟܐ ܐܝܐ ܡܝܕܐ ܐܒܝ ܥܘܕ ܐܙܝܐ ܠܐܘܪܫܠܡ ܬܐ ܕܗܘܝ ܩܡܝܬܐ. ܡܘܒܝܠܗ ܐܥܡܐ ܘܐܦܣܩܘܦܐ ܕܪܘܡܐ، ܘܐܥܡܐ ܚܣܝܐ ܐܚܪܢܐ، ܘܥܣܟܪ ܕܙܢܝܐ ܕܟܘܪܟܝ ܥܠ ܐܘ ܩܝܣܐ ܕܐܘ ܨܠܝܒܐ. ܝܥܢܝ ܡܐܟܐ ܡܚܫܢܐ ܚܙܘ ܠܗ ܐܘ ܩܝܣܐ ܕܐܘ ܨܠܝܒܐ، ܡܥܡܪܢ ܘܠܗ ܥܕܬܐ ܒܝܬܐ، ܐܠܐ ܥܘܕ ܚܦܪܗ ܬܠܠܗ. ܟܪܝܘ 5 دقايق ܘܒܡܬܒܢܐ، ܟܘܕܢܐ ܐܫܡܐ ܝܪܟ ܥܠܝܟܘ. ܐܝܢܐ ܩܕ ܐܙܝܐ ܠܐܘܪܫܠܡ ܡܠܟܬܐ ܗܘܐ. ܐܝܡܐ ܕܡܠܟܐ ܘܫܡܝܥܝ ܐܝܬ ܕܡܪܬܐ ܕܗܘܝܐ ܒܘ ܢܝܫܐ، ܒܘ ܪܡܙܐ ܕܐܘ ܨܠܝܒܐ، ܩܕܪ ܥܠ ܕܫܡܢ ܕܝܕܗ ܟܠܗ. ܡܝܩܪܝ ܗܘܘ ܠܗ ܠܐܝܟܐ ܕܐܙܠܐ ܗܘܐ، ܒܝܢ ܩܪ̈ܝܘܬܐ ܕܥܒܪܐ ܗܘܐ، ܡܝܩܪܝ ܗܘܘ ܠܗ. ܐܙܝܐ ܠܬܡܐ ܟܪܟܐ ܗܘܐ. ܡܫܝܠܐ ܗܘܐ ܠܐܘ ܥܡܐ، ܐܡܐ ܝܐ ܥܡܐ، ܐܝܟܐ ܝܐ ܨܠܝܒܐ؟ ܐܕܝܥܝ ܡܟܒܥܐ. ܐܕܝܥܝ ܐܬܝܐ ܕܡܩܘܝܐ ܡܫܝܚܝܘܬܐ. ܕܕܥܝ ܗܘܘ ܣܢܐ، ܟܠ ܚܕ ܐܡܪ ܗܘܐ ܠܐ ܟܕܥܢܐ. ܐܬܝܐ ܠܐܪܟܐ ܐܡܐ ܐܝܟܐ ܝܐ ܨܠܝܒܐ؟ ܠܐ ܟܕܥܝܢܐ. ܐܝܟܐ ܝܐ ܨܠܝܒܐ؟ ܠܐ ܟܕܥܝܢܐ. ܡܠܟܬܐ ܟܬܠܗ ܚܝܠܐ، ܐܡܐ ܕܠܐ ܡܩܪܝܬܘ ܐܝܟܐ ܝܐ ܨܠܝܒܐ، ܐܡܐ ܓܡܥܕܒܢܐ ܟܠܝܟܘ ܒܘ ܚܝܠܐ ܕܐܠܗܐ. ܘܟܠܝܟܘ ܓܡܝܬܝܬܘ. ܩܐܡ ܟܠܗ ܙܝܥܝ ܡܬܟܘܬܐ ܡܘܬܐ، ܙܝܥܝ. ܐܡܪܗ ܡܟܝܟܘܬܐ ܚܕ ܒܝܢܬܝܢܐ ܐܫܡܗ ܝܗܘܕܐ، ܐܘ ܝܠܝܦܐ ܕܟܠܝܢ ܝܐ. ܗܘ ܟܘܕܥ، ܐܢܫܐ ܠܐ ܟܘܕܥ. ܩܪܐ ܠܗ ܝܗܘܕܐ ܐܝܟܐ ܝܐ، ܣܡܠܗ ܠܐ ܣܡܠܗ ܠܐ ܡܩܪ ܠܗ. ܐܡܐ ܐܡܪܗ ܠܥܣܟܪ ܐܝܕܐ، ܐܡܐ ܡܘܬܘ ܝܗܘܕܐ، ܡܚܠܩܘ ܠܗ ܒܘ ܓܘܒܐ. ܬܪܘܠܗ ܫܘܝܐ ܡܕܐ ܡܘܩܠܐ ܘܕܠܐ ܫܬܝܐ. ܚܙܝܢܐ ܓܡܩܪ ܐܘ ܠܐ. ܒܘ ܝܘܡܐ ܕܫܒܥܐ ܟܝܘܠܗ، ܒܣ ܠܐ ܟܘܕܥ ܕܡܩܪ. ܟܝܘܠܗ، ܡܙܥܩ ܠܗ ܐܡܪ ܓܪܫܘ ܠܝ ܡܪܟܐ، ܓܪܫܘ ܠܝ ܡܪܟܐ. ܐܡܪܗ ܐܡܐ ܐܝܕܐ ܕܡܐ ܕܐܝܟܐ ܝܐ؟ ܐܡܪ ܡܘܣܚ ܠܝ ܓܕܡܢܐ ܠܟ. ܡܚܟܝܠܗ ܠܗܘ تاريخ ܕܐܘ ܨܠܝܒܐ، ܐܝܕܐ ܒܘܢܐ ܩܡܝܬܐ ܕܚܙܢ ܠܗ، ܗܘܠܢ ܫܡܥܘܢ، ܘܒܬܪ ܣܡܠܗ ܒܝܬܐ، ܒܬܪ ܡܕܐ ܡܐܢ̈ܐ ܘܬܡܪ̈ܐ، ܥܘܕ ܐܢܫܐ ܠܐ ܟܘܕܥ ܐܝܟܐ ܝܐ. ܘܫܪܘܠܐ، ܟܡܚܘܐ ܐܢܫܐ ܠܐ ܕܥ ܗܘܐ ܐܝܟܐ ܝܐ. ܒܣ ܐܡܪܠܗ ܐܡܪ، ܚܙܝܢܐ ܡܕܐ ܕܟܣܝܡܬ، ܡܕܐ ܡܥ ܐܠܗܐ ܝܐ، ܒܕܝܠܗ ܦܫܝܬܝ ܕܡܬܝܩܢ. ܡܢܚܬ ܠܗ ܪܘܚܗ، ܒܪܟ ܠܗ، ܐܡܪ ܝܐ ܪܒ، ܐܝܕܐ ܐܘ ܡܕܐ ܕܟܣܝܡܐ ܐܝ ܡܠܟܬܬܐ، ܚܙܝܢܐ ܒܨܗܝܘܬܐ ܪܒܬܐ، ܟܒܥܐ ܕܚܙܝܐ ܐܘ ܩܝܣܐ ܕܐܘ ܨܠܝܒܐ ܐܝܟܐ ܝܐ. ܡܘܒܠܗ ܠܗ ܠܝ ܕܘܟܬܐ ܕܨܠܘܒܐ ܡܫܝܚܐ، ܟܡܠܐ ܠܗ ܓܘܓܘܠܬܐ، ܩܪܩܦܬܐ، ܐܡܪ ܐܡ ܡܠܦܢܝܕܢ ܟܒܝ ܒܝ ܕܘܟܬܬܐ ܝܐ. ܒܘ ܨܠܘܢܢܐ ܝܐ، ܗܪܟܐ ܝܐ، ܬܡܐ ܝܐ، ܠܙܡ ܚܦܪܝ عموقا. ܠܐ ܕܥ ܐܝܟܐ ܝܐ. ܒܪܟ ܠܗ، ܐܡܪ ܝܐ ܪܒ ܐܝܕܐ ܗܪܟܐ ܝܐ، ܬܪܕܘܬܐ ܪܝܚܐ ܕܒܣܡܐ. ܗܘ ܡܨܠܐ ܠܗ، ܡܠܝ ܬܡܐ ܪܝܚܐ ܕܒܣܡܐ. ܚܦܪܗ، ܚܦܪܗ، ܚܙܐ ܠܗ ܬܠܬܐ ܨܠܝܒ̈ܐ. ܚܙܘ ܐܝܢܐ ܩܕ ܐܠܗܐ، ܘܐܝܢ ܣܕܟܣܝܐ ܡܕܐ ܒܗܝܡܢܘܬܐ، ܢܩܕ ܓܪܒܐ ܡܢ ܟܡܝܢܐ، ܟܡܝܢܐ ܝܐ ܪܒ ܛܘܠܒܝܢܐ ܡܐܢܘܟ ܒܣ ܠܐ ܟܡܓܘܒܬ ܠܢ. ܠܐ ܒܣ ܗܬܘ، ܟܠܝܢܐ ܢܩܕ ܟܓܪܐ ܥܡܝܢܐ. ܝܐ ܪܒ ܟܒܝܢܐ ܕܡܥܘܢܬ ܠܢ ܒܦܠܢ ܡܕܐ، ܩܝ ܠܐ ܟܡܥܘܢܬ ܠܢ. ܒܣ ܐܕܝܘܡ ܐܚܢܢ صبر ܕܝܕܢ ܐܬܝܐ ܪܘܝܚܐ، ܚܕܐ ܩܕܝܫܐ، ܚܕܐ ܡܢܩܝܐ ܕܐܠܗܐ. ܛܘܠܒܝܢܐ ܡܐܢܗ ساعة، ܛܘܠܒܝܢܐ ܡܐܢܗ ܝܘܡܐ، ܬܪܝ ܫܒܬܐ، ܘصبر ܕܝܕܢ ܟܘܪܐ غلبة. ܡܘܚܐ ܟܚܙܝܢܐ ܠܐ ܟܡܓܘܒ ܥܠܝܢܐ ܐܠܗܐ، ܟܡܝܢܐ ܥܓܒܐ ܐܠܗܐ ܟܝܬ ܠܝܬܐ، ܐܠܗܐ ܠܚܫܒ ܠܢ ܚܛܝܬܐ ܡܡܪܢܐ. ܐܬܝ ܒܣܡܐ ܒܕܠܗ ܚܦܪܝ، ܚܙܐ ܠܗ ܬܠܬܐ ܨܠܝܒ̈ܐ. ܟܘܬܒ ܠܗ ܟܘܕܐ ܩܐ ܩܡܝܬܐ، ܒܘ ܩܒܪܐ ܕܡܫܝܚܐ ܚܙܐ ܠܗ ܬܠܬܐ ܨܠܝܒ̈ܐ، ܠܐ ܕܥܝ ܡܢ ܕܡܢܝ ܗܘ ܕܡܝܬܐ، ܐܝ ܒܪܬܐ ܕܪܝܫܢܝܬܝܐ. ܡܚܬ ܠܗ ܐܥܠܐ ܐܘ ܨܠܝܒܐ ܕܬܠܬܐ، ܩܝܡܐ. ܫܒܚܐ ܠܐܠܗܐ ܐܝܢܐ ܩܕ ܐܠܗܐ ܕܐ ܒܨܝܡܬܐ ܬܕܡܪܬܐ، ܗܢܐ ܟܡܦܬܟܪܝ ܐܝܢܐ ܨܠܝܒܐ ܝܐ، تابوت، ܪܚܬ ܡܬܟܘܬܢܝ ܕܚܡܝܬܐ ܟܠܗ ܟܡܗܠܟ ܬܡܐ. ܐܕܝܥܝ ܗܢܐ ܡܕܐ ܡܥ ܐܠܗܐ ܝܐ. ܐܡܝ ܡܠܬܘܐ ܠܗ ܐܘ ܡܝܬܐ، ܘܡܠܬܘܐ ܐܘ ܨܠܝܒܐ. ܡܚܬ ܠܗ ܐܘ ܩܡܝܐ ܠܐ ܩܐܡ. ܡܚܬ ܠܗ ܕܬܪܝ ܠܐ ܩܐܡ، ܡܚܬ ܠܗ ܕܬܠܬܐ ܩܐܡ. ܐܕܝܥܝ ܗܢܐ ܝܐ ܐܘ ܩܝܣܐ ܕܐܘ ܨܠܝܒܐ. ܢܩܐ ܐܚܪܬܐ ܟܕ ܬܕܡܪܬܐ ܪܒܬܐ ܗܘܝܐ. ܗܠܢܝ ܡܠܟܬܐ، ܒܘ ܚܝܠܐ ܕܐܠܗܐ، ܒܘ ܚܝܠܐ ܕܐܘܐ ܒܪܝܕܐ ܕܐܘ ܡܠܟܐ، ܙܪܥܗ ܢܩܐ ܐܚܪܬܐ ܡܫܝܚܝܘܬܐ. غلبة ܕܚܙܐ ܗܘܐ ܠܗ ܐܘ ܡܕܢܐ ܒܥܝܢܘܬܝܗ، ܦܐܫ ܡܗܝܡܢܝ ܗܘܐ. غلبة ܗܕܝܐ ܟܬܘܠܗ ܒܝܗ ܩܫܝܐ، ܒܥܝܢܘ̈ܬܝ ܚܙܐ ܠܗ ܪܝܚܐ ܕܒܣܡܐ. ܒܥܝܢܘ̈ܬܝ ܚܙܐ ܠܗ ܐܡ ܡܝ̈ܬܐ ܩܝܡܝ، ܐܘ ܡܝܬܐ ܕܦܐܬ ܩܐܡ. ܗܠܢܝ ܡܠܟ ܟܬܣܡ ܠܗ ܥܕܬܘ ܪܒܬܘ ܒܫܡܐ ܕܘ ܨܠܝܒܢܘ. ܘܗܘ ܝܗܘܕܘ، ܕܡܚܬ ܠܗ ܫܒܥܘ ܝܘܡ̈ܐ ܒܘ ܓܘܒܘ، ܦܐܫ ܡܗܝܡܢ ܠܗ، ܘܥܡܕ، ܘܬܐܒ، ܘܡܢܕܡ ܠܗ ܥܠ ܟܠ ܡܕܐ. ܗܢܐ ܗܘܟܐ ܡܐܬ ܐܘ ܚܣܝܐ ܕܐܘܪܫܠܡ. ܥܡ ܐܘ ܚܣܝܐ ܕܟܬܒ̈ܐ ܐܥܡܐ، ܐܘܣܒܝܘܣ، ܡܦܬܟܪ ܠܗ ܡܓܡܚ ܕܝܢܐ ܚܣܝܘ ܡܝܗܢܘ، ܟܬܒܐ ܫܡܗ ܝܗܘܕܘ، ܟܘܬܒ ܠܝܟܘ، ܗܘ ܕܘ ܓܘܒܘ، ܗܘ ܕܡܨܠܐ ܠܗ، ܗܘ ܕܢܦܩ ܪܝܚܐ ܕܒܣܡܐ، ܗܘ ܕܒܬܪ ܥܡܕ، ܡܪܗ ܡܝ ܐܢܐ ܩܐ ܠܟܘ ܝܗܘܕܘ، ܒܕܠ ܠܗ ܐܫܡܗ ܠܩܘܪܝܩܘܣ. ܐܕܝܘܡ ܐܢܐ ܩܕ ܩܪܝܢܐ ܒܘ ܣܪܝܐ ܕܐ ܚܣܝܐ ܕܐܘܪܫܠܡ، ܚܙܝܢܐ ܚܣܝܘ ܩܘܪܝܩܘܣ. ܩܘܪܝܩܘܣ ܗܢܘ ܝܗܘܕܘ ܝܘ. ܐܘܟܝ؟ ܕܥܝܪܘ، ܡܥܡܪ ܥܕܬܘ، ܦܪܣ ܠܗ ܡܫܝܚܝܘܬܘ ܟܠܗ، ܒܣ ܡܩܡ ܕܥܪܘ ܦܐܫ ܡܕܐ ܒܘܠܐ ܕܗܠܢܝ ܡܠܟܬܘ. ܘܡܘܟܝܬܘ ܡܕܐ ܒܘܠܝ، ܐܢܐ ܩܐ ܗܢܘ ܡܝܟܘܝܐ ܪܒܘ، ܘܡܟܬܒ ܙܒܢܝܕܐ ܟܡܕܟܪ ܠܗ. ܟܐܡܪ ܐܝܟܘܢܐ ܒܣܡܘܢܐ ܒܘ ܨܠܝܒܘ، ܘܩܝܣܘ ܚܙܐ ܠܗ. ܒܣ ܐ ܒܣܡܘܢܐ ܐܝܟܘܢܐ؟ ܗܢܐ ܗܘܟܐ ܟܡܫܓܘܠܝ ܟܡܦܬܟܪܝ ܐܬܝ ܒܪܩܘ ܢܫܡܐ ܝܘ ܟܐܡܪ، ܡܝܟܘܝܐ ܪܒܘ، ܘܬܡܐ ܒܕܘܟܬܘ ܕܐ ܒܣܡܘܢܐ، ܚܙܢ ܠܗ، ܟܡܝ ܒܘ ܫܟܠ ܕܕܗܒܐ ܘܢܘܟܐ ܢܕܝܦܐ، ܩܕܝܫܐ، ܗܘܟܐ ܘܨܠܘܒܐ ܐܘ ܡܘܪܝܕܢ ܝܫܘܥ ܡܫܝܚܐ ܒܒܣܡܘܢܢܐ. ܚܙܐ ܠܗ ܐܘ ܩܝܣܘ، ܚܙܐ ܠܗ ܘܕܥܝܪܘ، ܘܡܚܟܐ ܠܗ ܐܘ ܡܕܐ ܕܚܙܐ ܠܗ ܬܡܐ، ܘܗܘܝܐ ܗܘܐ ܒܫܘܪܘ ܬܕܡܘܪܬܘ ܓܠܒܐ ܓܠܒܐ ܪܒܬܘ. ܓܠܒܐ ܟܬܘܒ̈ܐ ܐܕܝ ܚܕܡܠܢ، ܐܕܝ ܐܘ ܡܒܫܪܘܢܘ ܟܬܒ ܠܗ ܐܘ ܡܕܢܘ، ܝܘܣܝܦܘܣ ܐܘ ܬܐܪܝܟܟܝ ܐܘ ܡܟܬܒܘܢܘ، ܐܘܣܒܝܘܣ ܟܬܒ ܠܗ ܡܕܟܪ ܠܗ ܐܘ ܡܕܢܘ، ܡܝܟܘܝܐ ܪܒܘ، ܗܘܝܘ ܠܘ ܝܕܝܥܘ، ܓܠܒܐ ܓܠܒܐ ܟܬܘܒ̈ܐ ܥܠ ܐܝ ܡܥܢܐ ܕܘ ܨܠܝܒܘ. ܠܘܟܘ ܒܥܢܘ ܙܬܪ ܡܘܟܐ ܕܡܚܟܝܢܘ، ܒܣ ܗܘܟܐ ܒܥܢܘ، ܗܘܟܐ ܟܪܝܘܬܘ ܒܥܢܘ ܕܡܚܟܝܢܘ ܐܝ ܡܥܢܐ ܕܘ ܩܝܣܘ ܕܘ ܨܠܝܒܘ، ܘܒܬܪ ܗܠܢܝ ܡܠܟܬܘ. ܩܝ ܟܡܥܝܕܝܢܐ ܠܗ ܐܕܝܘܡܐ، 14 ܒܝܪܚܘ ܪܡܚܠ، ܒܣ ܒܠܠܝܘ ܕ14 ܟܘܐ 14. ܪܡܚܠ، ܗܠܢܝ ܡܠܟܬܘ، ܗܘ ܠܗ ܦܘܩܕܢܘ ܥܡܪܘ، ܘܡܘ ܟܠ ܫܢܬܘ 14 ܒܝܪܚܘ ܕܬܫܥܘ، ܟܠܙܡ ܐܘ ܥܐܕܘ ܕܘ ܨܠܝܒܘ ܡܥܝܕ. ܐܚܢܢ ܟܬܒܠܢ ܡܩܡ ܒܥܕܬܘ ܥܕܐ، ܟܠ ܫܢܬܘ 14 ܒܝܪܚܘ ܕܬܫܥܘ، ܡܥܝܕܝܢܐ ܐܘ ܥܐܕܘ ܕܨܠܘܬܐ ܥܡܢ ܦܛܪܝܪܟ ܐܘܙܟܝ، ܒܘ ܝܘܡܢܘ ܗܘܝ ܗܘܐ ܦܛܪܝܪܟܘ ܒܫܢܬܐ ܕ1980. ܐܘܟܐ ܒܘ ܪܡܫܢܐ ܒܝܢܐ ܒܣ ܡܕܟܪܝܢܐ ܠܗ، ܓܢܘ ܕܡܚܣܐ ܠܗ، ܡܚܣܝܢܐ ܒܣ ܬܘ ܩܝܕܐ. ܘܐܝ ܩܕܝܫܘܬܐ ܕܡܘܪܢ ܦܛܪܝܪܟܘ ܦܛܪܝܪܟ ܐܝܕܢ ܕܐܕܝܘܡܐ، ܡܘܪܢ ܡܘܪܝ ܐܝܓܢܬܝܘܣ ܐܦܪܝܡ ܬܪܝܘܢܘ، ܠܒܥ ܐܘ ܝܘܡܢܘ ܕܘ ܨܠܝܒܘ ܕܐܝܡܐ ܟܬܒ ܠܗ ܬܐܪܝܟ ܪܒܘ ܒܘ ܕܘܟܪܢܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܣܡ ܠܗ ܟܢܘܫܝܐ ܕܝܠܝܡܘܬܐ ܡܕܐ ܬܠܬ ܐܪܒܥ ܝܘܡܐ ܒܝܕ ܕܝܪܐ ܕܡܪܝ ܐܦܪܝܡ، ܠܣܘܪܝܐ ܟܠܗ ܐܬܢ. ܐܕܝܘܡܐ ܚܙܐ ܠܝ ܘܣܡ ܠܗ ܡܘ ܡܕܢܚܐ ܒܥܪܒܝܐ، ܣܡ ܠܗ ܟܢܘܫܝܐ ܕܝܠܝܡܘܬܐ، ܘܪܡܚܠ ܓܪܘܣܡ ܡܝ ܕܝܪܐ ܕܡܪܝ ܐܦܪܝܡ ܬܠܬܐ ܕܝܪ̈ܝܐ. ܐܬܐ ܣܓܘܪ ܟܬܘܝܘ، ܚܕ ܟܡܢܘ ܡܘ ܒܪܙܝܠܝܘ ܠܟܘ ܕܥܡܝܟܘ، ܚܕ ܣܘܪܝܝܘ ܡܘܪܐ، ܡܝ ܩܪܩܘܫܝܘ، ܘܚܕ ܡܝ ܩܡܫܠܘ. ܡܗܢܝܢܐ ܡܘܪܢ ܦܛܪܝܪܟܘ، ܡܗܢܝܢܐ ܥܕܬܐ ܣܘܪܝܝܬܐ، ܘܟܡܗܢܝܢܐ ܟܠܝܟܘ ܣܢܐ ܒܘ ܥܐܕܢܘ، ܟܠܡܢ ܡܘܪܢ ܝܫܘܥ ܡܫܝܚܐ، ܐܝ ܒܘ ܕܘ ܨܠܝܒܘ ܕܐܝܡܐ ܗܘܝܘ ܥܡܝܢܐ ܘܒܝܢܘܬܝܢܐ ܒܐܒܗܬܝܢ، ܘܕܡܚܦܛ ܕܝܠܢ ܝܠܝܡܘܬܝܢ ܣܘܪܝܝܬܐ، ܘܕܓܠܒܐ ܨܦܝܝ ܒܘ ܪܡܫܢܘ ܕܡܦܬ ܠܢ ܪܡܫܘ ܒܣܝܡܘ، ܪܡܫܘ ܕܟܝܘ ܡܠܝܘ ܒܘܪܟܬܘ، ܘܕܐܝܡܐ ܒܘ ܚܝܠܘ ܕܐܠܗܐ ܚܕܡܪ ܠܢ، ܟܠ ܙܒܢܘ ܣܝܡܝܢܐ ܗܘܟܐ ܪܡܫܐ ܒܣܝܡܐ ܗܪܟܐ، ܘܓܪ ܥܕܬܘܬܘ ܠܟ ܦܪܫܘܢܘ، ܡܝ ܥܕܬܐ ܠܥܕܬܐ، ܒܣ ܗܘܟܐ ܕܚܕܪܝܢܐ، ܡܦܨܚܝܢܐ، ܘܓܠܦܝܢܐ ܥܡ ܚܕܘܕܐ، ܘܐܝ ܒܘܪܟܬܘ ܕܘ ܨܠܝܒܘ ܗܘܝܘ ܥܡ ܟܠܝܟܘ. ܬܘ ܣܓܝ. ܥܐܕܘ ܒܪܘܡܝܘ. ܥܐܕܘ ܒܪܘܡܝܘ ܩܝܣܐ ܕܘ ܨܠܝܒܘ. ܥܐܕܘ ܒܘ ܘܩܬܐ ܒܪܘܡܝܘ، ܟܬܠܗ ܝܘܡܐ، ܠܟܘ ܕܥܢܘ ܡܩܝܘ، ܒܣ ܚܟܝ ܠܗ ܟܘܕܝ ܒܘܪܟܬܘ ܕܘ ܩܝܣܐ ܕܘ ܨܠܝܒܘ. ܦܛܪܝܪܟ ܐܘܙܟܝ ܡܩܡ ܟܡܘ ܫܢ̈ܐ، ܥܙܝܘܢ ܬܡܐ ܣܡܢܘ ܠܬܚܪܙܬܐ، ܚܬܐ ܕܡܪܬܝ ܪܘܚܐ ܩܕܘܣܬܐ ܒܪܡܝ ܕܡܪܬܝ.